不能对下去，没地方去，没地方避，哪里挂呢？阿姐，阿来。 这种路我是你的，很清楚。没人嘛，马路里下过谁谁人往出去的？而这很清楚啊，没人，没事，不路要呀。提醒，知道吗？路要。这老大不保险，这老大不保险，这老大不保险，这老大不保险。 这老大不保，这老大不保，这老大不保。哎，先生，这老没信号，不了吧？哎，先生。 จันโอเนี่ยจันโอกลับมาเลยจันนี่พี่อันนี้บาสรีมาพี่บอกว่าตัวจะมุ่งจิตละสาวเตยลูกจ้ะจันโอมาพี่จ้ะบ้ามันไม่ใช่พี่เอาไว้ไม่ได้ยันดีท่าเลยไม่ใช่อะไรเจ้าจันโอคู่คู่ลากันไปอ่ะ ดีฮันเชยงตีละตีเราบ่อยจันโอกูนั่นดาลิโอไปจ้าไปร้องไปจ้าดาลิจันโอที่ฮูริเล่ไปวิโรนเอาหนีไปเอาเด้ Mama ya, anyway.
고세야. 다 모두 한 층에 들어 가면 되라. 달리나 봐. 뒤 한 층에 빠져 비어. 가면 봐 되라 시대라. 저놈 못 뛰어. 바우메이 지나는. ဒီဟန်ချင်းဟာဒါလီကိုဘယ်သူပေးထားလဲဆိုတော့ခင်ဗျာမသိဘူးလားကျွန်တော်မသိပါဘူးသူမိဘပေးထားတယ်ပါဘို့ကိုစရာဒီဟန်ချင်းဟာဒါလီရဲ့ကောင်းလေးဇွဲဟာခင်ဗျားအရှိမှာပဲဒါလီကိုပေးထားတာ ကဲမမမီရာလာ။ဟိုမြန်ဒီပနေ။ဟိုဘုံပြမွေလိုက်တင်ထလာတယ်။တက်တော့တက်လာနော်။အဲ။ဆောင်ပြန်ပါ။ ပါတော့မလဲစတော်ဘယ်ဆိုတာကောင်းတယ်ချိုလာတာလေချိုလို့ကိုတိတ်ချင်ဟမ်ဒါတော့ကြည့်ပါဒါချင်းတယ်ဟုတ်လားကီဝီဆိုတာအဲ့တော့အားတစ်ခွက်တော့ညီမလေးကီဝီဆိုတာတစ်ခွက်လောက်ဒါလေးဟိုကိုဒီနေ့ဒါလေးကို anniversary လက်ဆောင်လေးပေးခြင်းမပေးနဲ့လို့ပြောတာဒါလေးရတယ် ဒီပစ္စည်းတွေကဇာတ်လမ်းရှိတယ်ဒါလေးဒါပေးပေးရမမေ့ကိုအမြတ်တနိုးပေးခဲ့တဲ့ပစ္စည်းလေးကိုမမေ့မဆုံးရကိုအမွေဖြစ်ပြန်ပေးခဲ့တာအဲဒီကကိုတို့လည်းအရင်ကတန်ဖိုးရှိတဲ့ပစ္စည်းလေးပေါ့အကူကဒီပစ္စည်းလေးကိုဒါလေးကိုပြန်ပေးပြီးတော့ ဖုန်းနံပါတ်နဲ့ online shopping တကူက hoodie အနက်ရောင်တစ်ထည်ကိုခင်ဗျာမှာခဲ့သေးတယ်နော်ထူးကြတာအဲ့ဒီ hoodie အနက်ကဇွဲဝှက်လေးရှိတဲ့ hoodie နဲ့ပုံစံရောစိုက်ပါဒီပုံစံနဲ့ဖြစ်နေတာဗျာခက်ထားပါကျွန်တော်တို့ အခင်းဖြစ်တဲ့နေရာနာကချောင်းဆက်မှာကက်ကြီးတစ်လက်ကိုရှာတွေ့ခဲ့ပါတယ်ဒါလီကိုပေါ်မှာတွေ့ရတယ်ထိုးသွင်းတန်ရာနဲ့အဲ့ဒီကက်ကြီးအသွားကန့်ညင်မှုရှိနေပါတယ်ဒီကက်ကြီးပါဗျာ
ပြီးတော့ဒီကကြီးပေါ်မှာရှိနေတဲ့လက်ဘွေရရဒါလေးအိမ်မှာတွေ့ရတဲ့ခမရဲ့လက်ဘွေရရနဲ့ကိုက်ညီမှုရှိနေတယ်ဆိုတော့ကျွန်တော်တို့စစ်ဆေးတွေ့ရှိရပါတယ်ထပ်ပြီးတော့တည်ကြခြင်းလဲဆိုရင်တော့အခုဒီဖန်ခွက်ပေါ်မှာရှိနေတဲ့ခမရဲ့လက်ဘွေရရတိုက်ဆိုင်စစ်ဆေးပေးလို့လည်းရပါတယ်ရပါပြီဘလို့တော့ပါဘူးဒါဆိုဓာလီကိုတတ်လိုက်တယ်ဆိုတာခင်ဗျားဝန်ခံပြီလအဆွေဒါလီဘာလုပ်နေရလဲအမီးကျိုးပေါက်လို့ကွာအဲ့ဒါတိတ်နဲ့လိုက်ပတ်နေတာထိုင်အောင်ဒါလေးရောမရှိဘူး။ငါလည်းသူပြန်လာလဲစောင့်နေတာ။ဒါလေးတိတ်ရဆက်တယ်ဗျာ။ကျွန်တော်ရှင်းပြရလဲဘာတခုမှနားမထောင်။ तू လှုပ်ချင်တာတွေပဲရှောက်လှုပ်။ကျွန်တော်သူ့ကြောင့်ခံစားနေရတာ။ကျွန်တော်ရင်မကြီးတို့ကတော့အောက်နေပြီကိုစရာရဲ့။ငါနားလဲပါလေ။မင်းလည်းတောက်တာတော်တော်များနေပြီ။ကိုကိုကလည်းကိစ္စတော့ကိုတောက်တာအမှန်လေကျွန်တော်အဲ့လိုမဟုတ်ဘူးကျွန်တော်သူ့ကြောင့်ကျွန်တော်ဘဝကြီးတစ်ခုလုံးမူးမောက်နေရတဲ့စာရင်ဒီအရာမူးတာတော့ကျွန်တော်လည်းပါမွားပါသူဘာတွေလုပ်နေလဲဘယ်တွေသွားနေလဲကျွန်တော်အဲ့ဒါပဲစိတ်ပူတာဗျာမင်းတို့နှစ်ယောက်စလုံးရဲ့ပြဿနာတေချာရှင်းမအောင်ရတော့မှာဒါလေးကိုလည်းတေချာ seriously ပြောပြမှရမယ်ကျွန်တော်သူ့ဘလို့မှကျွန်တော်နားမလည်နိုင်တော့ဘူးဘလို့မှနားမလည်နိုင်တော့ကျွန်တော်ရွေးတဲ့ချင်းတော့တခုရဲ့နဲ့ဗျာအဲ့လောက်ကြီးကြီး तू လုပ်ဖို့လိုလို့လားမင်းကိုရွေးတိုက်ချင်တာဟုတ်ချင်မှာဟုတ်မှာ तू ကလောကကြီးကိုရွေးတိုက်နေတာပြီးတော့ तू မှာမိသားစုစိတ်ထိုင်ရတယ်နည်းနည်းတော့ရှိတယ်ခဲ့ဒီလိုလို့ငါတို့ तू ကိုမဆောင်မဲနဲ့ तू နောက်လိုက်သွားကြမယ်မာသူသွားရတဲ့နေရာလေးတည်တယ်အဆရတော်မင်းအကြီးချုပ်လိုက်အောင်မေဒီမှာခဏဆောင
ya mim tu dali dali ha saya nian biao wo mai ma su hou de ni tiao de phit ni ma su lu bian la tu au tu ma ti ha ha ni nam ma su la nama rao ma ti de tu tiao ko ba yan ni kho la le ni sa ma ni ba lu a the thi wen la အဲ့နမေဝေဖြူမှာသူအခုညတော့ငါလိုက်ပို့ပြီလားပြီးတော့အိမ်ထဲဝင်မအောင်ဆိုလို့ဝင်လာလိုက်တာအဲ့တော့မိန်းကလေးတယောက်တည်းစင်ပြင်းပြင်းဖြစ်မှာဆိုလို့အာငါဝင်ကြည့်တာမင်းတို့ကိစ္စမလို့ရှင်တော့ငါပြင်းပြီဟဲ့နေရဘူးဝေဖြူမှာသန်ကျူFollow that right. See you. Dali. Ni bari shao lu. Zuan ni nyao blao dong khan za ni le. La bian mi ai na me. Nga ai na me o cha le ma cha chin, ti le ma ti chin. Nga nga chai de kaun na chai da lu me, nin bu ma ba au. Dali.ပါလေဆွေးရောင်နေတယ်ဟမ်တော်လေနင်ဘာသာလုတ်ပြန်လာလဲနင်ကငါအရှိမတက်လုံးမပေါ်လာပါနဲ့ငါမပြောခဲ့ဘူးလားနင်အရှိမရှိဘူးလားเนี่ยแม่มาเดียวกว่าอัลลาปะปะซะๆเปียวเนี่ยมันสอบชัดตะแซ่บมาไม่ใช่หรอกูต้องมาเลยดาลีเอ้ยโหเนี่ยดาลีตุ้ยเลยล่ะกูญิมมาวางกล้วยเลยป่ะตุ๊กองนี่เนี่ยปรารถนาตันนี่แล้วกูก็ยินแล้วป่วนน่ะป่ะดาลีเอ้ยตุ๊งูอยู่พี่เปียวนี่แหละอาจารย์ดาลีตุ้ยทอดแล้วป่ะตะเกอกูญิมมาวางกล้วยเลยป่ะดาลีเอ้ยกูอยู่แต่พี่ชอบลงนี่ล่ะดิดาลีไม่เลิกบ่เนาะดาลีเนี่ยกูต้องมันมาดิกูตะเกะไม่คันซ้าหน่อยลูกว่าดาลีไอ้ลูกนี่ชอบลงนี่มั้ยส่วนกูตัดติมีเลยมั้ยเนาะกูดาลีไม่ชื่อได้บัวมากูไม่เนนายกูต้องมันมาดิดาลีเนี่ยบ้าเลยน่ะเปล่าเนี่ยแหละง่างาเสร็จเนี่ยยังชอบล่ะพี่เนาะငင်္ဂမရှိမနေခြင်းဟုတ်တယ်မလားသိခြင်းနဲ့ဟုတ်တယ်မလားသိဒီနေရာမှာတော့မသိနဲ့သွားပြန်သွားချစ်တဲ့နေရာမှာသွားဒီသွားညီမဖြစ်ရင်ငါခရီးမဆိုင်ဘူးသွားတယ်သွားအယုံမဲဟာဒီစားလာတာလေသိကြတယ်ဆိုရင်ငါဘာလို့ဆိုရင်ရမှာလဲနေမငါ့အာယုံလာမနောက်နဲ့တော့ငါရမ်းပင်မနေပြီဒါလေးနေတူပုံစံနေဆွဲကိုပြန်တောင်းမှန်မှရမယ်ငါဘာလို့တောင်းမှန်ရမှာလဲငါလက်ကိုလွတ်နော်မလွတ်ဘူးနေအခုတောင်းမှန်သူအခုတောင်းမှန်ဟာတောင်းမှန်ဆိုအဒီစား
เสียเสียเสีย สวยแบบมันยัดดีไปลาบีลุงอาเทนเนี่ยแล้วสัตว์ตัวเนี้ยตัวจิ๊กใจเนี่ยโอ้เฮาล่ะเฮาเด้อป้าตัวจิ๊กนี่เนี่ยมางาไอ้เหล่าจิ๊กอ่ะติมันแทบเปียวแต่เป็นท่าอ่ะต่างงานกันซะต่างงานกันซะ เนี่ยตู่เนี่ยตู่เปลี่ยนเฉยอ่ะเมตัวเนี่ยยังเฉยอ่ะฮะกูเปลี่ยนดอกมั้ยเนี่ยกูโพสต์ไปเปลี่ยนดอกมั้ยฮะตัวทุกคู่หลุดออกมางาอย่าซวยเลยหลุดป่ะเปลี่ยนดอกมั้ยเนี่ยเปลี่ยนดอกมั้ยมาลูกนี่ตลอดผิดเนี่ยเว้ยเอ๋งาฟ้องเสร็จไปมั้ย เนี่ยตู่ยังเช็ดแต่เจ้านี่แหละงาเปียเปียไปมั้ยเปียดีปုံนี่แหละงาขอเปียไปมั้ยเอ้ยไอ้หลูโลโลไม่เอาหรอกดาลิซวยอ่ะบ่มาตีอ่ะบ่กูตูตีงาอแทนได้ตัวเลยมั้ยฮะนี่มาโดเอกอ่ะเราเช็ดเนี่ยแหละเฒ่าจ้าดิซอดีแกไม่เช็ดเต็มกูนี่มาตัวเลยมั้ยน่ะมีมาเสร็จหมดซอแล้วงาอะไรเปียเปียมาแหละ ง่ะอเมบาเจ้าตีแก่เลยสอเนี่ยตีล่ะเนนูตีท่าเลยหลุมเนี่ยนึกย่อกันเนี่ยตีแก่อ่ะไม่เข้าผู้ง่ะอเมอติสาไม่ใช่หมู่ดิง่ะอเมเสียเจ้าตัวลงป้าๆไปตีแก่อ่ะอเมไม่ตีแก่ง่ะอบามาแก่เลยสอเนี่ยตีล่ะเจ้าจ้าดิโอ้เบร้อมมาติสาไม่ใช่แน่กูเปล่าอ่ะไปกูหลุด เขาก็ยังไม่เชื่อสุดแล้วไม่ใช่หรือวะดูร้ายอะไรอยู่ลูกเจ้าไม่ใช่อะอเมนแม่เลยลิกูสุดแล้วงานเลยมีด้วยเดียวไปเดียวไปน่าเอาชิจ่าละไม่เชื่อจ่าเลยอะเลยไม่เชื่อกูจ่าเลยมาเนี่ยดิเนี่ยเราต้องมาเนี่ย ส่วนอารมณ์ยังไม่รู้ว่าตัวเนี่ยเราเฉลี่ยเนี่ยมันยังรู้ว่าเนี่ยมันขันซ่าเธอรู้ป่ะเนี่ยมีเนี่ยบ่เนี่ยยังขันซ่าเธอเด็ดบ่เอ๋ลี่อาจจะงาสับเบี้ยวเปียกไปหนูนี่ดาลี่มันรู้ป่ะเนี่ยฮะดาลี่มันรู้ป่ะเนี่ยลูกดาลี่ ไปส่งหนูวุ้นเส้นเลยฮันเชนโอ้ไม่เอ็งมาหนูรีชาร์ปุ่ยซีซีนี่มาดูชีเลยอ่ะเดี๋ยวไม่มาเที่ยวกับเดลับปั๊บปั๊บสับโจนี่แล้วนี่มันเช็ดแต่บุลาเข้าว่าเขาอยากดาลี่อุตส่าห์เดินสระ